ເຈັບທ້ອງ ເປັນໂລກຕ່າງໆສາລະພັດ. ນັ້ນແຫຼະຄືທຸກ ເປັນສະພາວະທີ່ທົນໄດ້ຍາກແຫ່ງກາຍ ເພາະວ່າກາຍບໍ່ເປັນຂອງເຮົາ ບັງຄັບບໍ່ໄດ້. ສາເຫດແຫ່ງທຸກກໍຄືຄວາມຢາກທີ່ພວກເຈົ້າແລ່ນຫາຢູ່ນັ້ນເອງ. ພວກເຈົ້າຢາກໄດ້ຫຍັງ? ຢາກໄດ້ຊັບສົມບັດມາກໆ ຢາກໄດ້ລົດຄັນໂກ້ຄັນຫຼູ ຢາກໃຫ້ລູກໄດ້ຮຽນເມືອງນອກ ຢາກໃຫ້ສາລະພັດທີ່ຢາກໄດ້ນັ້ນແຫຼະ ນັ້ນແຫຼະສາເຫດແຫ່ງຄວາມທຸກ. ຢູ່ທາງອື່ນບໍ່ມີຜູ້ໃດສອນວິທີດັບທຸກໃຫ້ພວກເຈົ້າເດ້ ທີ່ບໍ່ເປັນພຸດທະສາສະໜາ ມີແຕ່ສອນວິທີເພີ່ມທຸກ ເພີ່ມທຸກໂດຍການຂໍຮ້ອງອ້ອນວອນໃຫ້ໄດ້ສົມໃຈປາດຖະໜາ ໃຫ້ລ່ຳໃຫ້ລວຍ ໃຫ້ປົກປ້ອງອຸບັດຕິເຫດ ໃຫ້ປົກປ້ອງໂລກ ໃຫ້ປົກປ້ອງໃນຊັບສິນສົມບັດເຈົ້າຂອງ ບຸນຮັກສາເທວະດາ ຄຸ້ມຄອງຮັກສົມຮັກສາ ອັນນັ້ນອັນນີ້ເດີ້. ເຫັນບໍ່ລະ? ໃຫ້ປົກປ້ອງຕົນເອງ ໃຫ້ປົກປ້ອງຕົວເອງບໍ່ໃຫ້ຕາຍ ແລ້ວເພີ່ມທຸກກວ່າເກົ່າອີກ. ໃຫ້ຫາເງິນໃຫ້ໄດ້ຫຼາຍໆ ຕາມທີ່ຕົວເອງຕັ້ງໄວ້ ຕັ້ງໄວ້ແຕ່ລະມື້ ແຕ່ລະມື້ເນີ້ຍ ຕົວເອງກໍຫາເພາະຕົວເອງ ແຖມຊ້ຳບອກໃຫ້ເທບພະເຈົ້າທັງຫຼາຍຫາຊ່ອຍອີກ. ນັ້ນແຫຼະສາເຫດທຸກກໍດີນະ. ຢູ່ຕ່າງປະເທດຫັ້ງຍາກແມ່ນບໍ່? ມີກໍມີພໍສ່ຳນັ້ນແຫຼະ ພໍປະປາຍ ເວົ້າມັ່ງບໍ່ເວົ້າມັ່ງ ເພາະສ່ວນມາກມັນໄຫຼໄປຕາມໂລກ ໄຫຼໄປ. ແຕ່ຢູ່ໃນປະເທດໄທຍັງພໍມີຢູ່ເດ້. ທວນກະແສ ທວນກະແສໂລກະທຳ ທວນກະແສລວຍ ແມ່ນບໍ່? ພະເພິ່ນໃຫ້ສະຫຼະອອກ ທັງມີເທົ່າໃດທັງທຸກນາ. ລອງເບິ່ງເທື່ອໜ້າ ເອົາເທື່ອໜ້າ ພວກມີຫຼາຍໆນັ້ນນະ ພວກໝື່ນລ້ານແສນລ້ານນັ້ນນະເນາະ ໂກງມາ ທຸກໃຈ ເປັນຫ່ວງ ຢ້ານເຂົາຈັບເຈົ້າຂອງໄດ້ ເອົາເງິນຊື້ ເອົາເງິນຂົ່ມເຫງ ເອົາຈ້າງຄົນປົກປັກຮັກສາຕົວເອງເນາະ. ທຸກກວ່າເຮົາອີກເດ້.